Good morning, welcome to my new vlog. ଆଶା କଲି ମୋର କୋରାପୁଟିଆ ଭାଇ ଭଉଣୀ ମାନେ ସବୁ ଲୋକ ଭଲ ବାସ, ମୁଇଁ ମିଶା ଭଲ ଅଛେ। ବୋଲେ ବହୁତ ଦିନ ହେଇଗଲା ମୁଇଁ ଭିଡ଼ିଓ ମିଶା ବନାଇ ପାରେ ନାଇଁ, କାହିଁକି ନା ବୋଲେ କାମ ଦାମ ମାନେ କରି ବୁଲବାକ୍ ପଡ଼ଲାନି, ବୋଲେ କାମ ଯାକ ଯିବାକ୍ ପଡ଼ଲାନି, ଏଇଟା ଲାଗି ଭିଡ଼ିଓ ମିଶା ବନାଇ ପାରେ ନାଇଁ। ତମେ ଯଦି ସପୋର୍ଟ କରବାସ୍ ବୋଲେ ମୁଇଁ ବୋଲେ ଦିନକେ ଭିଡ଼ିଓ ଅପଲୋଡ଼ କରବି, ଭ୍ଲଗ୍ ଭିଡ଼ିଓ। ଆରେ ତମେ ମକେ ଏମିତି ସବୁବେଳେ ସପୋର୍ଟ କରବାସ୍ ବୋଲେ ମୁଇଁ ଦିନକେ ଭ୍ଲଗ୍ ଭିଡ଼ିଓ ଅପଲୋଡ଼ କରବି। ଆରେ ଗରିବ ଲୋକ ଭାଇ, ସେଟା ଲାଗି କାମ ଦାମ ମାନେ କରି ବୁଲବାକ୍ ପଡ଼ଲାନି। ଆଜି ହେଲାନି ଏଟା ଚୈତ ପରବ। ବୋଲେ ଆଜି ଆମର ଗାଁ ଗଣ୍ଟ ମହାପ୍ରଭୁ ବୁଲଲାନି। ବୋଲେ ଚୈତ ପରବ ବରଷକେ ଥରେ ଆଇସି ଆମ ନୂଆ ଖାଇବାଟା। ସବୁକେ ମୋର୍ ତରଫୁ ହାପି ଚୈତ ପରବ। ଆରେ ବହୁତ ଦିନ ହେଇଗଲା ଭିଡ଼ିଓ ମିଶା ବନାଇ ପାରେ ନାଇଁ କିନେ। ବୋଲେ ଯଦି ବୋଲେ ଏମିତି ନୂଆ ନୂଆରେ ବନାଇଲା ପର ଲାଗଲାନି, ଏଟା ଲାଗି କ୍ଷମା କରିଦେବାସ୍। ଆରେ ତମର ଭାଇକେ ଏମିତି ସବୁବେଳେ ସପୋର୍ଟ କରତେ ରୁହା। ଏମିତି ମୁଇଁ ନୂଆ ନୂଆ ଭ୍ଲଗ୍ ଭିଡ଼ିଓ ଆଣିବି। ତମେ ଯଦି ସପୋର୍ଟ କରତେ ରୁହା, ଏମିତି କମେଣ୍ଟ ମିଶା କରତେ ରୁହା। ଆରେ ଆଜି ଆମର ଗାଁ ମହାପ୍ରଭୁ ବୁଲଲାନି, ବୋଲେ ଗଣ୍ଟ ମହାପ୍ରଭୁ ବୁଲଲାନି। ଆଜି ମହାପ୍ରଭୁ ବୁଲସି ଗାଁ ସାରା, କାଲିକେ ନୂଆ ଖାଇବୁ ବୋଲେ। ସେଟା ତମକେ ଆରି ଗୋଟେ ଭ୍ଲଗ୍ ଭିଡ଼ିଓ ଲଗେ ଦେଖାଇବି, ଆରି ଗୋଟେ ଭିଡ଼ିଓ ଲଗେ, ଏ ଭିଡ଼ିଓ ଲଗେ କାଲି, ଆଜି ମହାପ୍ରଭୁ ବୁଲବାଟା ତମକେ ଦେଖାଇବି। ଚାଲ, ବୋଲେ ସକାଲେ ମିଶା, ସକାଲେ କେତେଟା, 5ଟା ବେଳକେ ଫୁଲ ତୋଳବା ପାଇଁ ଯାଇଥିଲୁ। ବୋଲେ ଫୁଲ ତୋଳବା ପାଇଁ ଯାଇକରି ଭୟଙ୍କର ହଇରାଣ, ଆମର ଗାଁ ଭିତରେ ତ ନାଇଁ ମିଳିଲା। ଏନେ ଆମେ ରତାଳ ଯାଇଥିଲୁ, ରତାଳ ଯାଇକରି ଫୁଲ ଆଣବା ପାଇଁ। ରତାଳେ ମିଶା ନାଇଁ ମିଳିଥିଲା ବୋଲେ ସେ ତଳ ସାଇଡ୍ ଗଲୁ କିନି ମିଳିଲା। ଏନେ ଆଣଲୁ। ଆରେ ଏବେ 3ଟା କି 4ଟା ପରେ ହେଲା ବେଲେ ତେର ବାସ୍ ଟାଇମ୍ ମିଶା କେତେଟା ହେଲା ବେ। ଆରେ ଏବେ ଭ୍ଲଗ୍ ଭିଡ଼ିଓ ଆରମ୍ଭ କଲିନି। ବୋଲେ ଆଜି ମହାପ୍ରଭୁ ବୁଲଲାନି ଆମର ଗାଁ ଗଣ୍ଟ ମହାପ୍ରଭୁ। ଆରେ ଏତିକେ ଦେଖି ପାରତେର ବାସ୍ ଫୁଲ ଗୁତଲା, ଏବେ ଗୁତି କରି ଏତି ଓହ୍ଲାଇଲେଛେ ମହାପ୍ରଭୁକେ ଓହ୍ଲାଇବା ପାଇଁ। ବୋଲେ ଗଣ୍ଟ ମହାପ୍ରଭୁ ମିଶା ଘର ଘର ଆଉ ବୁଲସି ଏଟା ଲାଗି। ବୋଲେ ଆମର ଗାଁ ସାରା ବୁଲସି ଗଣ୍ଟ ମହାପ୍ରଭୁ। ଆରେ ହଏ, ବୋଲେ ଏମିତି ଭୟଙ୍କର କାମ ଯାକ, କାମ ଦାମ ମନ କରି ବୁଲତେ ରହିଲି କିନା, ଏଟା ଲାଗି ଭିଡ଼ିଓ ମିଶା ବନାଇ ନାଇଁ ପାରତେରଲି। ତମେ ଏମିତି ସପୋର୍ଟ କରବାସ୍ ବୋଲେ ମୁଇଁ ଦିନକେ ଭ୍ଲଗ୍ ଭିଡ଼ିଓ ଅପଲୋଡ଼ କରବି। ବୋଲେ ସପୋର୍ଟ ଭାଇ, ଗରିବ ଲୋକ ଭାଇ, ଗରିବ ଲୋକ କେନ୍ତା କି ଦେଖା, ଗରିବ ଲୋକ କାମ ଦାମ କରି ବୁଲଲେ ଏକା ଏଇ ପଇସା ପତ୍ର ମିଲସି, ନହେଲେ ଘରେ ମାଙ୍ଗଲେ ମିଶା ଘରେ ନାଇଁ ମିଳେ। ସେଟା ଲାଗି କାମ ଦାମ ମନ କରି ବୁଲବା ପଡ଼ୁଛି। ଆରେ କାଇଁ ବୋଲବି, ମୁଇଁ ନିଜକୁ ବୁଝିପାରେନି। ଆଜି ମହାପ୍ରଭୁ ବୁଲଲାନି ଗଣ୍ଟ ମହାପ୍ରଭୁ ଘର ଘରକେ। ଆରେ ଚାଲ ଯିବା। ବେଶୀ ଗୋଟେ ଗଣ୍ଟ ମହାପ୍ରଭୁ ବୁଲଲାନି, ରାତ ମିଶା ଦୁଖାଇଲାନି, କାହିଁକିନା ବୋଲେ ବେଶୀ ଦିନକେ ଭିଡ଼ିଓ ବନାଇଲିନି କିନେ ଅଲପ। ଆରେ ଚାଲ, ମହାପ୍ରଭୁ ବୁଲଲାନି ବୋଲେ ଆମର ଗାଁ ଗୋଟେ, ବୋଲେ ଗାଁ ସାରା, ଆମର ଗାଁ ଆଗ ଗାଁ ସାରା, ଆରେ କାଇସ୍ତି କୁଣ୍ଡା ଗୁଡ଼ା ଯାଇସି କି। ଏଇଟା ଆଜି ଗଣ୍ଟ ମହାପ୍ରଭୁ ଆମର ଗାଁ ବାହାରଲା ଏବେ, ଏବେ ଏକା ଜଷ୍ଟ ବାହାରଲା ଏବେ। କେନେ ମୁଇଁ ରେଡ଼ି ଦୁଟା, ବୋଲେ ରେଡ଼ି ହେଲି, ଦେଖି ପାରତେର ବାସ୍। ପ୍ୟାଣ୍ଟ ଆଗ ପିନ୍ଧବାର ବାକି, ଦେଖି ପାରତେର ବାସ୍। ହାଫ୍ ପ୍ୟାଣ୍ଟ ବି ଆଗ ପିନ୍ଧିଲିଛେ। ଆରେ ଯିବା, ସେ ଗୋଟେ ମହାପ୍ରଭୁ ବୁଲଲାନି, ବୋଲେ ଗଣ୍ଟ ମହାପ୍ରଭୁ ବୁଲଲାନି ଘର ଘର। ଏବେ ମିଶା, ଏବେ ପୁରା ଜଷ୍ଟ ବାହାରଲା, ବାହାରି କରି ଗୁଡ଼ି କରି ଗଲା, ଗୁଡ଼ି କରି ତାର ନାଇଁ ମନ ବୁଲଲାନି। ହେଲେ ମୁଇଁ ଘରେ ଆକ ଅଛି, ଘରେ ଲୋକ ନାଇଁ, ଆମର ଘର ଲୋକ ନା ଆର୍ ଗଲାଇଛେ କିନି ଟିକେ ଦେଖି ପାରତେର ବାସ୍, ଆମର ଘରେ କିଏ ନାଇଁ ଥିବେ। କିନେ ମୁଇଁ ଘରେ ଆକ ଅଛି, ଘରେ ଆକ ଅଛି ବୋଲେ କିଏ ନାଇଁ ଟିକେ ନା, ଆମର ଶୋଇଲା ଅଛି ଟିକେ। ଆରେ ଏଠି ଘରେ ଲୋକ ନାଇଁ, ଯେନେ ସବୁ ପୁରୁଣା ଘର ଗଲେ ସେ ବୋଲେ ସେଠି ମହାପ୍ରଭୁ ଆଇছে, ଗଣ୍ଡ ମହାପ୍ରଭୁ ଆଇছে, କିନେ ସେଠି ପୂଜା ପାତି ସବୁ କିଛି ହେଇছে। କିନେ ଏଟା ଲାଗି ସବୁ ଲୋକ ଗଲାଇଛେ ତାଇକେ। ଏବେ ମୁଇଁ ମିଶା ଯିବି। ହଉ ଚାଲ, ତମକେ ମିଶା ବୁଲେଇ ଆନବି, ବୋଲେ ବୁଲେଇବାକୁ ନେବି, ଚାଲ ଯିବା। ତମେ ରହିଲେ ଭାଇ ଦିଲ ଖୁସି ହେଇଯାଇଛି ଭାଇ, କାଇଁ ବୋଲିବି, ଏକ୍ସାଇଟ୍ ଅଛି ବୋଲେ ବେଶୀ ଖୁସି ଲାଗଲାନି ଆଜି। କାହିଁକିନା ବୋଲେ ଆଜି ମହାପ୍ରଭୁ ବୁଲସି ଆରେ ସେଠି ଆମର ଗାଁ ସାରା ବୁଲସି, ଏଇଟା ତମକେ ଦେଖାଇବି, ଚାଲ ଯିବା। ବୋଲେ ଏବେ ମହାପ୍ରଭୁ ବୁଲଲାନି, ସେପଟେ ମୁଇଁ ମିଶା ଗଲାର ନାଇଁ, ଚାଲ ଯିବା ଏବେ। ଭାଇଗଣ ଯିବା, ସେପଟେ ଗଲେ ମୁଇଁ ମିଳିବି ସେ ତମର ସଙ୍ଗେ, ମହାପ୍ରଭୁ ମିଶା ତମକେ ଦେଖାଇବି। ଲାଷ୍ଟ ପତେ ବନି ରୁହା। ଚାଲ ଭାଇ ମନ ଯିବା, ଚଲୋ। ଭିଡ଼ିଓ କଲିଂ କର। ହୋଟେଲରେ, ଲାଇଟ୍ କାନ୍ଧରେ, ଆଗ ଦେଖେ। ହାଇ କର ରେ ଗୌରବ, ହାଇ କର ବେ। ଦାଦା, କେନ୍ତା ନିକ ଲାଗଲା ନି କେ? ଦୁଇଟା ପରେ ହେଲେ ବଢ଼ିଆ ହେତା ବୋଲେ। ହଏ କେ?